ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܟܠ ܕܘܟܐ ܕܝܬܘܢ ܒܫܡܥܝ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܕܐܗܐ ܝܘܡܐ ܡܢܕܪܫ، ܒܗܝܪܬܐ ܕܡܪܝܐ، ܫܪܘܝܐ ܝܘܢ ܩܕ ܡܟܡܠܢ ܩܐ ܕܝܘܟܘܢ ܠܡܙܡܘܪܐ ܕ119، ܐܝܢܝ ܕܪܒܢ ܗܘܡܙܡܐ ܒܣܗ، ܝܥܢܝ ܒܝܕܥܝܐ ܝܬܘܢ ܩܕ ܡܙܡܘܪܐ ܕ119 ܝܠܗ ܚܕ ܡܙܡܘܪܐ ܪܒܐ ܝܪܝܟܐ، ܘܐܚܢܢ ܐܚܪܢܐ ܫܘܪܝܐ ܝܘܚ ܡܢ ܒܝܬܐ ܩܕܡܝܐ، ܝܢ قطعة ܩܕܡܝܬܐ، ܘܐܕܝܘܡ ܒܡܛܝܐ ܝܘܚ ܠܒܝܬܐ ܕܨܕܐ، ܕܝܠܗ 90 ܒܡܢܝܢܐ ܕܝܢ. ܘܡܙܡܘܪܐ ܕ119، ܫܪܘܝܐ ܝܘܚ ܐܕܝܘܡ ܡܢ ܓܪܓܐ ܕ137 ܗܠ ܓܪܓܐ ܕ144. ܐܢ ܐܢܝ ܡܢܘܟܘܢ ܐܝܟ ܕܗܡܫܐ ܛܠܒܢ ܝܡܪܢ ܐܝܬ ܠܘܟܘܢ ܟܬܒܐ ܩܕܝܫܐ ܡܢܘܟܘܢ، ܪܒܐ ܨܦܝܝ ܝܠܗ ܩܕ ܐܚܬܘܢ ܘܐܢܐ ܡܢ ܐܘܕܠܐ ܡܨܚ ܫܡܥܚ ܗܡܙܡܢ ܕܡܪܝܐ، ܡܘܕܝ ܡܪܝܐ ܗܡܙܘܡܐ ܝܠܗ ܥܡܢ. ܒܘܬ ܕܐܗܐ ܝܠܗ ܡܙܡܘܪܐ ܕ119، ܓܪܓܐ ܕ137 ܗܠ ܓܪܓܐ ܕ144. ܫܪܘܝܐ ܝܠܗ ܕܘܝܕ ܡܠܟܐ ܒܡܙܡܘܪܐ ܕ119، 137، ܓܪܓܐ ܕ137، ܒܐܡܪܐ ܝܠܗ ܠܫܢܐ ܗܠܒܬ ܐܪܡܝܐ ܝܢ ܣܦܪܝܐ، ܒܐܡܪܐ ܝܠܗ: ܙܕܝܩܐ ܕܡܪܝܐ ܘܛܒ ܬܪܝܨܝܢ ܕܝܢܝܟ. ܐܢܬ ܝܘܬ ܚܕ ܟܐܢܐ ܝܐ ܡܪܝܐ، ܘܐܘܪ̈ܚܬܘܟ ܝܢܐ ܟܠܗ ܕܘܙ، ܝܢ ܐܡܪܚ، ܕܝܘܢܘܟ ܝܢܐ ܟܠܗ ܕܘܙ. بار أنت يا رب وأحكامك مستقيمة. Righteous are you, O Lord, and upright are your judgments. So، ܩܕ ܐܕܝܘܡ ܡܢܕܝ ܩܕܡܝܐ ܩܕ ܫܪܚ ܒܝܗ، ܐܢܢܩܝܬܐ ܝܠܗ ܩܕ ܡܢܕܝ ܩܕܡܝܐ ܒܩܪܚ ܠܗ ܓܢܢ، ܐܬܚ ܒܩܪܚ ܓܢܢ، يا رب، يا رب، ܐܠܗܐ ܫܘܒܚܐ ܠܫܡܗ ܝܠܗ ܟܐܢܐ، ܝܠܗ عادل ܓܘ أحكام ܕܝܗ، ܓܘ ܫܘܠܢ̈ܐ ܕܝܗ، ܝܢ ܕܐܟܝ ܐܝܬܠܢ ܒܐܘܪܘܬܐ ܐܚܢܢ، ܝܢ ثقة، ܝܢ trust ܕܝܢ ܕܐܟܝ ܝܠܗ ܒܐܠܗܐ. ܐܗܐ ܡܙܡܘܪܐ، ܘܡܢ ܓܪܓܐ ܕ137 ܗܠ 144 ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܐܓܪܬܐ ܩܐ ܡܗܘܡܢ̈ܐ، ܩܐ ܕܐܢܝ ܕܝܢܐ ܗܘܡܢ̈ܐ ܒܡܪܝܐ، ܝܠܗ ܩܕ ܐܚܢܢ ܗܡܫܐ ܗܘܝ ܠܢ ܒܐܘܪܘܬܐ، ܝܥܢܝ ܗܘܝ ܠܢ trust ܒܐܠܗܐ ܘܒܩܘܠܐ ܕܡܪܝܐ، ܦܪܝܫܐܝܬ ܓܘ ܕܐܢܝ ܥܕܢܬ̈ܐ ܕܝܢܐ ܥܣܩܐ. ܘܓܘ ܕܐܗܐ ܒܝܬܐ ܕܨܕܐ، 137 ܗܠ 144، ܠܐܟܐ ܒܚܙܝܐ ܝܘܚ ܩܐ ܓܢܢ ܒܕܐܢܝ ܗܡܙܡܢ̈ܐ ܕܡܪܝܐ ܒܐܡܪܐ ܝܠܗ ܩܐ ܕܝܢ ܒܦܘܡܐ ܕܕܘܝܕ، ܩܕ ܡܫܟܘܚܐ ܝܘܚ ܗܝ comfort، ܡܫܟܘܚܐ ܝܘܚ ܗܘ ܒܘܝܐܐ ܩܐ ܓܢܢ، ܡܫܟܘܚܐ ܝܘܚ ܗܝ تعزية ܩܐ ܓܢܢ، ܦܪܝܫܐܝܬ ܐܝܡܢ ܕܝܘܚ ܓܘ ܥܕܢܬ̈ܐ ܥܣܩܐ. ܘܐܗܐ ܒܝܬܐ ܝܢ ܐܗܐ قطعة، ܒܫܒܩܢ ܝܠܗ ܩܕ ܐܡܪܚ، ܩܕ ܡܚܒܚ ܠܗ ܒܘܫ ܙܘܕܐ ܗܡܙܡܢ ܕܐܠܗܐ، ܘܗܘܝ ܠܢ ܗܝ ܒܐܘܪܘܬܐ ܒܝܗ، ܘܥܒܕܚ meditate ܒܝܗ، ܝܥܢܝ ܐܬܒܚ ܬܚܡܢܚ، ܗܓܚ ܒܘܬ ܕܝܗ. ܣܒܒ ܕܘܙܘܬܐ ܐܗܐ ܟܠܗ ܝܠܗ ܗܘ source، ܝܢ ܗܘ ܡܒܘܥܐ ܩܐ ܚܝ̈ܐ ܘܩܐ ܚܕܘܬܐ ܩܐ ܚܕ ܒܪܢܫܐ. ܒܘܬ ܕܐܗܐ ܒܐܙܠܢ ܓܠܕܘܬܐ ܓܘ ܕܐܗܐ ܡܢܕܝ ܕܐܕܝܘܡ ܐܡܪܚ ܒܬ ܗܓܚ ܐܠܗ، ܒܐܡܪܐ ܝܠܗ: ܐܘܪ̈ܚܬܘܟ ܝܢܐ ܕܘܙ ܝܐ ܡܪܝܐ، ܘܟܠ أحكام ܕܝܘܟ ܝܢܐ، ܕܝܘܢܘܟ ܝܢܐ ܫܪܝܪ̈ܐ. ܐܚܢܢ ܪܒܐ ܓܗ̈ܐ ܐܝܟ ܒܢܝ̈ܢܫܐ ܐܝܡܢ ܕܐܬܚ ܓܫܩܚ ܒܓܢܢ، ܟܐ ܓܫܩܚ ܒܢܘܪܐ، ܟܐ ܫܩܠܚ ܠܗ ܢܘܪܐ ܟܐ ܡܬܚ ܠܗ ܩܡ ܕܝܢ، ܟܐ ܓܫܩܚ ܒܓܢܢ ܕܐܟܝ ܕܩܢܢ ܦܝܫܐ ܝܠܗ ܬܘܡܙܐ، ܡܘܪܝܙܐ، ܟܘܣܢ ܕܐܟܝ ܦܝܫܐ ܝܠܗ ܡܣܘܩܠܐ ܐܝܟ ܕܐܡܪܚ، ܢܩܒ̈ܐ ܗܕܟ ܙܐ. ܐܝܢܐ ܐܕܝܘܡ، ܝܥܢܝ ܒܥܝܢ ܐܡܪܢ ܡܢ ܓܘ ܢܘܪܐ ܟܐ ܚܙܚ ܠܗ ܓܢܢ، ܟܐ ܦܪܡܝܚ ܠܗ ܓܢܢ، ܗܘ mirror، المرآة ܐܝܟ ܕܐܡܪܚ. ܕܘܝܕ ܡܠܟܐ، ܐܝܓܗ ܕܒܟܬܒܐ ܝܠܗ ܐܢܐ ܗܡܙܡܢ̈ܐ ܩܐ ܕܝܢ، ܓܫܘܩܐ ܝܠܗ ܠܕܐܢܐ ܓܪ̈ܓܐ ܕܒܬ ܩܪܚ ܠܗܘܢ ܐܕܝܘܡ، ܩܕ ܓܘܗ ܒܚܙܝܐ ܝܠܗ ܐܝܟ ܢܘܪܐ، ܒܚܙܝܐ ܝܠܗ ܕܐܟܝ ܝܠܗ ܡܪܝܐ ܘܐܢܝ ܕܗܡܢܝ ܒܡܪܝܐ. ܕܐܟܝ ܝܠܗ ܡܪܝܐ ܓܘ ܟܐܢܘܬܐ، ܓܘ righteousness ܕܝܗ، ܓܘ ܚܘܒܐ ܕܝܗ، ܓܘ ܐܠܗܘܬܐ ܕܝܗ، ܕܐܟܝ ܝܠܗ ܗܘ ܡܢܕܝ reflect ܥܒܕܐ ܝܠܗ، ܗܘ ܡܢܕܝ، ܐܡܪܚ يعكس ܩܐ ܚܕ ܒܪܢܫܐ ܕܝܠܗ ܗܘܡܢܐ ܒܡܪܝܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܩܐ ܛܘܦܣܐ، ܡܢܕܝܢ̈ܐ ܕܝܘܟ ܟܠܗ ܝܢܐ ܒܗܪ، ܝܢܐ ܕܘܙ. ܩܐ ܒܘܬ ܕܐܗܐ ܗܝܟ ܥܕܢܐ ܠܐ ܝܠܗ ܪܚܩܐ ܡܘܚܒ̈ܝ ܘܠܐ ܝܠܗ ܩܪܝܒܝܬܐ ܩܕ ܟܬܒܐ ܩܕܝܫܐ ܗܡܫܐ ܝܠܗ ܩܐ ܕܝܢ ܗܝ ܗܡܙܡܢ ܫܪܝܪܬܐ ܕܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܢ. ܐܝܢܝ ܕܐܚܢܢ ܓܪܓ ܗܡܢܚ ܒܝܗ ܘܩܪܚ ܠܗ، ܫܩܠܚ ܠܗ ܩܐ ܓܢܢ، ܕܗܘܝܐ ܗܝ ܡܒܘܥܐ ܕܚܝ̈ܐ. ܪܒܐ ܡܢܕܝܢ̈ܐ ܡܨܚ ܩܪܚ ܠܗܘܢ، ܪܒܐ ܡܢܕܝܢ̈ܐ ܡܨܚ ܝܠܦܚ ܠܗܘܢ، ܐܝܢܐ ܓܘ ܟܠ ܡܢܕܝ ܠܝܬܢ ܫܪܝܪܘܬܐ. ܐܝܢܐ ܓܘ ܗܡܙܡܢ ܕܐܠܗܐ ܗܡܫܐ ܒܬ ܚܙܚ ܫܪܝܪܘܬܐ. ܡܢܕܝ ܕܡܪܝܐ ܐܡܝܪܗ ܝܠܗ، ܝܠܗ ܚܩ، ܝܠܗ ܟܐܢܐ، ܝܠܗ righteous. ܟܠ ܡܢܕܝ ܕܡܪܝܐ ܢܘܒܝܗ ܝܠܗ، ܗܘܡܙܡܗ ܝܠܗ ܒܦܘܡܐ ܕܢܒܝ̈ܐ ܡܢ ܙܒܢܐ ܕܐܘܪܝܬܐ، ܦܝܫܐ ܝܠܗ ܬܘܡܡܐ ܐܝܟ ܕܗܡܫܐ ܟܐ ܬܢܢ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܗܡܙܡܢ ܦܠܛܐ ܡܢ ܡܪܝܐ، ܡܢ ܦܘܡܐ ܕܡܪܝܐ ܝܠܗ ܫܪܝܪܬܐ. ܘܛܘܒܐ ܠܕܗܘ ܒܪܢܫܐ، ܛܘܒܐ ܠܕܗܘ ܒܪܢܫܐ ܕܕܒܩ ܠܗ ܘܗܡܢ ܒܝܗ ܘܗܓܐ ܒܝܗ. ܐܝܟ ܕܝܠܗ ܒܐܡܪܐ ܕܘܝܕ ܡܠܟܐ، ܗܡܫܐ ܒܬ ܚܙܚ ܠܗ ܝܗܘܐ meditate ܝܥܒܕ ܗܘܐ، تأمل ܝܥܒܕ ܗܘܐ ܓܘ ܗܡܙܡܢ̈ܐ ܕܡܪܝܐ. ܩܐ ܒܘܬ ܕܐܗܐ، ܐܢ ܡܪܝܐ ܝܠܗ ܟܐܢܐ، ܐܢ ܝܠܗ عادل، ܐܢ ܝܠܗ righteous، ܘعدالة ܐܝܬܢ ܟܣܠܗ، ܒܣ ܐܘܦ ܟܬܒܐ ܩܕܝܫܐ ܩܐ ܕܝܢ ܝܠܗ ܚܕ ܡܢܕܝ ܫܪܝܪܐ، ܝܠܗ ܕܘܙ. ܐܝܢܐ ܒܬ ܚܙܚ ܒܨܘܪܐ ܝܢܐ ܐܢܝ ܕܫܚܠܦܝ ܠܗ ܐܗܐ ܡܢܕܝ، ܐܗܐ ܚܘܒܐ ܕܐܠܗܐ، ܐܗܐ عدالة ܕܐܠܗܐ، ܩܕ ܫܒܚܝ ܠܫܡܐ ܕܐܠܗܐ. ܘܗܪ ܕܗܝ ܥܕܢܐ ܩܕ ܣܓܕܝ ܠܡܪܝܐ ܐܠܗܐ. ܝܥܢܝ ܡܘܕܝ ܝܠܗ ܡܥܢܝܐ؟ ܐܚܢܢ ܐܝܟ ܒܢܝ̈ܢܫܐ ܐܘܦܢ ܝܘܚ ܟܪ̈ܣܛܝܢܐ، ܐܝܢܐ ܪܒܐ ܓܗ̈ܐ ܢܦܠܚ ܓܘ ܓܘܪܒܐ ܪܒܐ ܥܣܩܐ، ܓܘ ܓܘܪܒܐ ܪܒܐ ܦܪܝܫܐ ܦܪܝܫܐ ܕܚܝܘܬܢ. ܘܗܡܫܐ ܐܢܐ ܟܐ ܐܡܪܢ، ܗܘ ܐܢܫܐ ܕܝܠܗ ܡܗܘܡܢܐ، ܒܬ ܚܙܚ ܗܡܫܐ ܓܘܪܒܗ ܪܒܐ ܒܘܫ ܝܢܐ ܓܘܪ̈ܐ، ܘآلام ܕܝܗ، ܘܥܓܙܝܬ̈ܐ ܕܝܗ ܝܢܐ ܒܘܫ ܙܘܕܐ ܡܢ ܚܕ ܐܢܫܐ ܕܠܐ ܝܠܗ ܩܘܪܒܐ ܕܐܠܗܐ. ܕܘܝܕ ܡܠܟܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܓܘ ܡܙܡܘܪܐ، ܒܐܡܪܐ ܝܠܗ، ܪܒܐ ܝܢܐ ܓܘܪܒܐ ܕܚܕ ܐܢܫܐ ܙܕܝܩܐ، ܐܝܢܐ ܡܢ ܟܠܗ ܡܪܝܐ ܒܬ ܦܨܝ ܠܗ. ܝܥܢܝ ܐܢܬ ܘܐܢܐ ܘܟܠܢ، ܐܝܡܢ ܕܝܘܚ ܩܘܪܒܐ ܕܐܠܗܐ، ܪܒܐ ܓܗ̈ܐ ܒܩܪܚ ܠܗ ܓܢܢ، ܩܡܘ ܐܢ ܝܘܢ ܐܢܐ ܚܕ ܐܢܫܐ ܡܗܘܡܢܐ، ܩܡܘ ܐܢ ܐܢܐ ܒܝܕܥܝܐ ܝܘܢ ܠܡܪܝܐ، ܒܩܪܝܐ ܝܘܢ ܗܡܙܡܢ ܕܡܪܝܐ، ܐܝܢܐ ܒܚܙܝܐ ܝܘܢ ܪܒܐ ܓܘܪܒܐ ܒܐܬܝܐ ܝܢܐ ܐܠܝ، ܡܢ ܐܗܘܠܬܐ ܕܒܝܬܘܬܝ، ܡܢ ܐܝܩܘܬܐ، ܡܢ ܢܦܠܬܐ ܓܘ ܐܗܘܠܬܐ ܪܒܐ ܥܣܩܐ، ܡܢ ܙܘܙܐ ܠܐ ܝܠܗ ܗܘܝܐ ܩܐ ܕܝܝ، ܙܪܝܒܘܬܐ ܝܢ ضغط ܗܘܝܐ ܝܠܗ، pressure ܗܘܝܐ ܝܠܗ ܡܢ ܟܠ ܓܒܢ̈ܐ. ܩܡܘ ܝܐ ܡܪܝܐ؟ ܠܐ ܐܢܐ ܗܘܡܢܐ ܝܘܢ ܒܝܘܟ، ܩܡܘ ܐܢܐ ܡܢܕܝܢ̈ܐ ܒܐܬܝܐ ܝܢܐ ܒܪܫܝ؟ ܐܝܢܐ ܪܒܐ ܒܣܡܬܐ ܝܠܗ، ܘܛܘܒܐ ܠܕܗܘ ܒܪܢܫܐ ܕܝܠܗ ܡܗܘܡܢܐ، ܐܝܡܢ ܕܐܬܝ ܐܢܐ ܢܣܝܘܢ̈ܐ، ܐܢܐ ܓܘܪܒܐ ܥܠܗ، ܐܢܐ temptations ܐܬܝ ܥܠܗ، ܛܘܒܐ ܕܣܒܪ ܐܚܟܝ، ܛܘܒܐ ܕܚܡܠ، ܚܡܠ. ܣܒܒ ܡܪܝܐ ܚܕܟܡܐ ܓܗ̈ܐ ܝܓܪܒ ܠܗ ܒܪܢܫܐ. ܡܪܝܐ ܚܕܟܡܐ ܓܗ̈ܐ يمتحن، ܝܡܬܒ ܠܗ ܒܪܢܫܐ under test، ܩܕ ܚܙܐ ܟܡܐ ܝܠܗ إيمان ܕܝܗ، ܚܙܐ ܟܡܐ ܝܠܗ ܐܗܐ ܐܢܫܐ ܡܗܘܡܢܐ. ܘܝܕܥܚ ܪܒܐ ܨܦܝܝ ܩܕ ܐܝܡܢ ܒܩܪܝܐ ܝܘܚ ܓܘ Genesis ܝܢ ܓܘ ܒܪܝܬܐ، ܐܠܗܐ ܓܘܪܒ ܠܗ ܩܐ ܐܒܪܗܡ. ܘܗܘ ܓܘܪܒܐ ܒܘܫ ܓܘܪܐ ܕܝܗܒ ܠܗ ܐܠܗܐ ܩܐ ܐܒܪܗܡ، ܠܐ ܝܘܢ ܗܡܘܢܐ ܩܕ ܩܐ ܚܕ ܡܢܘܟܘܢ ܕܝܬܘܢ ܡܗܘܡܢ̈ܐ ܒܡܪܝܐ ܦܝܫܐ ܝܠܗ ܝܗܒܐ، ܘܠܐ ܝܘܢ ܗܡܘܢܐ ܒܬ ܦܐܫ ܝܗܒܐ. ܠܐ ܝܕܥܚ. ܝܕܥܝܬܘܢ ܓܘܪܒܐ ܕܐܒܪܗܡ ܡܘܕܝ ܝܗܘܐ؟ ܘܕܡܪܝܐ ܐܡܝܪܗ ܩܐ ܕܝܗ ܫܩܘܠ ܠܗ ܒܪܘܢܘܟ ܝܟܢܐ، ܡܣܩ ܠܗ ܥܒܕ ܠܗ ܕܒܚܐ ܩܐ ܕܝܝ. ܡܢܝ ܐܕܝܘܡ ܐܢ ܫܡܥܚ ܠܗ ܐܗܐ ܩܠܐ ܕܡܪܝܐ ܐܡܪ ܩܐ ܕܝܢ ܫܩܘܠ ܠܗ ܒܪܘܢܘܟ ܥܒܕ ܠܗ ܕܒܚܐ ܩܐ ܕܝܝ، ܡܢܝ ܡܢܢ ܗܘ ܡܢܕܝ ܡܨܐ ܥܒܕ ܠܗ؟ ܐܝܢܐ ܚܙܝܡܘܢ، ܐܗܐ امتحان ܩܡ ܡܬܒ ܠܗ ܡܪܝܐ ܩܡ ܐܒܪܗܡ، ܐܝܢܐ ܝܕܥ ܗܘܐ ܓܘ ܠܒܐ ܕܐܒܪܗܡ ܡܘ ܐܝܬ ܗܘܐ. ܩܐ ܒܘܬ ܕܐܗܐ ܐܒܪܗܡ ܠܐ ܡܘܚܦܠ ܠܗ، ܡܘܣܩ ܠܗ ܒܪܘܢܗ ܩܕ ܥܒܕ ܗܘܐ ܠܗ ܕܒܚܐ. ܐܝܢܐ ܐܠܗܐ ܩܡ ܦܪܩ ܠܗ، ܐܡܝܪܗ ܠܐ ܩܝܬܬ ܒܝܠܐ، ܡܠܐܟ̈ܐ ܗܡܙܡ ܠܗ، ܠܐ ܩܝܬܐ ܕܒܐܠܗܐ. ܒܘܬ ܕܐܗܐ ܥܒܪܚ ܐܚܢܢ ܐܝܟ ܟܪ̈ܣܛܝܢܐ، ܥܒܪܚ ܓܘ ܓܘܪ̈ܒܐ ܪܒܐ ܪܒܐ ܦܪ̈ܝܫܐ، ܐܝܢܐ ܚܡܠܚ، ܣܒܒ ܐܠܗܐ ܝܠܗ ܟܐܢܐ، ܝܠܗ righteous، ܗܪ ܒܕܗܝ ܥܕܢܐ ܟܬܒܐ ܩܕܝܫܐ ܝܠܗ ܟܐܢܐ، ܟܠ ܡܢܕܝ ܕܝܠܗ ܓܘܗ ܝܠܗ ܫܪܝܪܐ. ܐܚܟܝ ܚܡܠܚ ܗܡܫܐ ܓܘ ܓܘܪܒܐ ܕܝܢ، ܘܒܬ ܚܙܚ ܦܠܛܐ ܕܝܗ ܗܡܫܐ ܒܬ ܗܘܐ ܒܣܝܡܐ. ܩܐ ܒܘܬ ܕܐܗܐ، ܒܬ ܚܙܚ ܐܡܪܚ ܓܘ ܓܪܓܐ ܕ130، ܗܠܒܬ ܐܢܐ ܡܢܕܝܢ̈ܐ ܕܐܡܝܪܐ ܠܝ ܝܗܘܐ ܓܘ ܓܪܓܐ ܕ137 ܘ138، ܡܨܚ ܬܪܘܢܬܗ ܡܕܒܩܚ ܠܗܘܢ ܠܥܘܕܠܐ. ܝܥܢܝ ܗܢܐ ܘܕܝܢ ܩܕ ܕܐܟܝ ܝܠܗ عدالة ܕܐܠܗܐ، ܚܘܒܐ ܕܐܠܗܐ ܩܐ ܒܪܢܫܐ. ܚܪܬܐ ܒܐܬܝܐ ܝܘܚ ܓܘ ܓܪܓܐ ܕ139، ܒܐܡܪܐ ܝܠܗ ܩܐ ܕܝܢ، ܕܘܝܕ ܡܠܟܐ ܒܐܡܪܐ ܝܠܗ، ܒܐܡܪܐ: ܫܢܩܢ ܚܣܡܐ ܒܚܠܙܘܢ، ܡܛܠ ܕܛܥܐ ܘܡܠܬܚ ܒܥܕܘܘܝܟ. ܝܥܢܝ ܒܚܦܨ ܠܗ ܩܕ ܩܝܪܬܐ ܕܝܝ ܗܕܟܐ ܩܡ ܥܓܙܐ ܠܝ ܗܡܫܐ، ܣܒܒ ܕܫܡܢ̈ܐ ܕܝܘܟ ܝܐ ܡܪܝܐ ܡܘܢܫܝ ܠܗܘܢ ܠܗܡܙܡܢ̈ܐ ܕܝܘܟ. ܕܫܡܢ̈ܐ ܕܝܘܟ نسوا كلامك، ܒܐܡܪܐ ܝܠܗ ܩܐ ܕܝܢ ܒܠܫܢܐ ܥܪܒܝܐ. أهلكتني غيرتي. ܟܡܐ ܒܣܡܬܐ ܝܠܗ ܩܕ ܚܕ ܒܪܢܫܐ ܕܝܠܗ ܡܗܘܡܢܐ، ܗܝ ܩܝܪܬ، ܗܘ zealous، ܕܐܝܬܢ ܩܐ ܚܘܒܐ ܕܐܠܗܐ، ܩܕ ܐܢܫܐ ܗܘܝ ܠܗ ܗܡܫܐ. ܘܐܗܐ ܒܚܙܝܐ ܝܘܚ ܐܘܦ ܐܝܡܢ ܕܡܪܢ ܝܫܘܥ ܡܫܝܚܐ ܓܘ ܝܘܚܢܢ 2:17، ܐܝܓܗ ܕܝܠܗ ܒܥܒܪܐ ܠܗܝܟܠܐ ܘܡܚܕܘܪܐ ܣܦܪܐ ܕܨܪܦܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܒܐܡܪܐ ܝܠܗ ܩܕ ܩܝܪܬܐ ܕܒܝܬܘܟ ܩܡ ܐܟܠܐ ܠܝ، ܝܢ ܩܡ ܡܩܕܐ ܠܝ ܡܨܢ ܐܡܪܢ. ܐܗܐ ܩܝܪܬ ܠܐ ܐܬܝܐ ܩܐ ܚܕ ܒܪܢܫܐ ܐܢ ܠܐ ܝܠܗ ܕܡܓܕ ܡܗܘܡܢܐ، ܐܢ ܠܐ ܝܠܗ ܡܗܘܡܢܐ ܒܗܡܙܡܢ̈ܐ ܕܐܠܗܐ. ܘܚܕ ܐܢܫܐ ܕܝܠܗ ܡܗܘܡܢܐ ܒܗܡܙܡܢ ܕܐܠܗܐ ܘܝܠܗ ܒܠܝܓܐ ܒܟܬܒܐ ܩܕܝܫܐ، ܒܬ ܚܙܐ ܗܡܫܐ ܩܕ ܐܝܡܢ ܕܐܢܫ̈ܐ ܕܝܢܐ ܒܟܦܪܐ، ܐܢܫ̈ܐ ܕܝܢܐ ܪܚܩܐ ܡܢ ܡܪܝܐ، ܐܢܫ̈ܐ ܕܠܐ ܝܢܐ ܗܡܘܢܐ ܒܡܪܝܐ، ܦܫܡܐ ܝܠܗ ܩܐ ܕܝܗܝ، ܣܒܒ ܗܘ ܒܝܕܥܝܐ ܝܠܗ ܩܐ ܓܢܗ ܥܒܝܕܐ ܝܠܗ ܚܬܝܬܘܬܐ، ܝܥܢܝ certainty ܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܗ ܩܕ ܐܝܟܐ ܒܬ ܐܙܠ ܘܥܡ ܡܢܝ ܒܬ ܗܘܐ، ܥܡ ܡܪܢ ܝܫܘܥ ܡܫܝܚܐ. ܐܝܢܐ ܗܝ ܩܝܪܬܐ ܕܝܗ ܒܫܒܩܗ ܝܠܗ ܕܐܩܕ ܘܦܫܡ ܥܠ ܕܐܢܝ ܕܝܢܐ ܕܫܡܢ̈ܐ ܕܐܠܗܐ، ܥܠ ܕܐܢܝ ܕܠܐ ܝܢܐ ܗܡܘܢܐ ܒܡܪܝܐ، ܥܠ ܕܐܢܝ ܕܠܐ ܝܢܐ ܒܫܩܠܐ ܟܬܒܐ ܩܕܝܫܐ ܘܬܘܘܒܐ، ܘܗܡܘܢܐ ܒܐܠܗܐ ܘܬܘܘܒܐ. ܗܝ ܩܝܪܬ ܕܗܘ ܐܢܫܐ ܡܗܘܡܢܐ ܡܩܘܕܗ ܝܠܗ. ܘܛܘܒܐ ܕܐܗܐ ܩܝܪܬ، ܐܗܐ غيرة، ܩܕ ܐܚܢܢ ܟܠܢ ܗܘܝ ܠܢ، ܩܕ ܦܫܡܚ ܩܐ ܕܐܢܝ ܕܝܢܐ ܓܘ ܕܐܗܐ ܐܘܪܚܐ ܠܐ ܒܣܡܬܐ ܒܓܘܓܐ، ܐܘܪܚܐ ܕܚܫܟܐ، ܘܩܕ ܐܚܬܘܢ ܗܘܝܬܘܢ ܗܘ ܒܗܪܐ ܩܐ ܕܝܗܝ، ܩܕ ܡܨܝܬܘܢ ܫܚܠܦܝܬܘܢ ܠܗܘܢ ܗܝ ܩܝܪܬ ܕܚܘܒܐ ܕܡܫܝܚܐ ܕܝܠܗ ܓܘܘܟܘܢ، ܩܕ ܥܒܪܐ ܒܝܘܟܘܢ ܘܡܙܝܕ ܠܗ ܡܪܝܐ ܒܪܘܚܐ ܕܩܘܕܫܐ، ܡܠܝ ܠܘܟܘܢ ܡܢ ܕܗܝ ܩܝܪܬ، ܡܠܝ ܠܘܟܘܢ ܡܢ ܕܗܝ غيرة ܕܗܡܙܡܢ ܕܐܠܗܐ ܘܕܚܘܒܐ ܕܡܪܢ ܝܫܘܥ ܡܫܝܚܐ، ܕܡܝܬ ܠܗ ܒܘܬ ܚܛܪ ܕܝܘܟܘܢ، ܒܘܬ ܚܛܪ ܕܝܝ. ܩܕ ܐܝܢ ܫܒܩܐ ܠܘܟܘܢ ܫܚܠܦܝܬܘܢ ܠܗ ܟܠ ܚܕ ܦܪܨܘܦܐ ܡܢ ܐܘܪܚܐ ܠܐ ܒܣܡܬܐ، ܡܢ ܐܘܪܚܐ ܚܫܟܐ، ܩܕ ܡܝܬܝܬܘܢ ܠܗ ܠܐܘܪܚܐ ܕܫܪܪܐ ܘܠܐܘܪܚܐ ܕܒܗܪܐ. ܗܕܟܐ ܒܗܪܢ ܒܗܪܘܟܘܢ ܩܐ ܒܢܝ̈ܢܫܐ، ܕܚܙܝ ܥܒܕܘܟܘܢ ܦܘܠܚܢܘܟܘܢ ܫܦܝܪ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܛܘܒܐ ܐܠܘܟ ܘܛܘܒܐ ܐܠܟܝ ܐܝܡܢ ܕܚܕ ܐܢܫܐ ܡܢ ܐܘܪܚܐ ܕܚܛܝܬܐ، ܡܢ ܐܘܪܚܐ ܕܚܫܟܐ، ܡܕܥܪܬ ܠܗ، ܫܚܠܦܬ ܠܗ، ܡܝܬܬ ܠܗ ܠܓܒܐ ܕܒܗܪܐ، ܕܒܗܪܢ ܒܗܪܐ ܕܐܘܢܓܠܝܘܢ ܓܘ ܠܒܐ ܕܗܘ ܐܢܫܐ. ܛܘܒܐ ܐܠܘܟ، ܣܒܒ ܐܢܬ ܠܐ ܝܘܬ ܒܝܕܥܝܐ ܡܘܕܝ ܡܢܕܝܢ̈ܐ ܒܩܢܝܐ ܝܘܬ ܩܐ ܓܢܘܟ ܘܒܩܢܝܐ ܝܘܬ ܐܢܬ ܩܐ ܓܢܟܝ ܓܘ ܡܠܟܘܬܐ ܐܒܕܝܢܝܬܐ. ܛܘܒܐ ܠܕܗܘ ܒܪܢܫܐ. ܕܟܘܪܘܢ ܡܘܚܒ̈ܝ، ܡܪܢ ܘܐܠܗܢ ܝܫܘܥ ܡܫܝܚܐ، ܡܬܚܐ ܕܟܪܘܙܘܬܗ ܥܠ ܦܬܐ ܕܐܪܥܐ ܝܗܘܐ 3 ܫܢ̈ܐ ܘ6 ܝܪ̈ܚܐ. ܐܝܢܐ ܟܡܐ ܕܒܩܪܝܐ ܝܘܚ ܓܘ ܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ، ܒܚܙܝܐ ܝܘܚ ܩܕ ܗܝܟ ܥܕܢܐ ܡܫܝܚܐ ܠܐ ܝܗܘܐ ܫܠܝܐ، ܠܐ ܟܠܝ ܗܘܐ، ܡܢ ܕܐܗܐ ܡܕܝܢܬܐ ܠܕܐܗܐ ܡܕܝܢܬܐ، ܡܢ ܕܐܗܐ ܩܪܝܐ ܠܕܐܗܐ ܩܪܝܐ، ܒܪܚܫܐ ܒܐܩܠܐ. ܡܟܪܘܙܐ، ܡܟܪܘܙܐ، ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܐܠܗܐ. ܒܣܘܡܐ ܣܡܝ̈ܐ، ܒܥܒܕܐ ܪ̈ܚܡܐ. ܐܗܐ ܝܠܗ ܩܕ ܒܛܠܒܐ ܝܠܗ ܡܢܘܟܘܢ ܐܚܬܘܢ ܕܝܬܘܢ ܡܗܘܡܢ̈ܐ، مؤمنين، ܐܝܢܝ ܕܐܚܬܘܢ ܝܬܘܢ faithful ܩܐ ܐܠܗܐ. ܐܝܩܝܪܬܐ ܕܝܗ ܩܕ ܫܪܝܐ ܓܘ ܠܒܘ̈ܬܐ ܕܝܘܟܘܢ ܘܕܝܝ، ܩܕ ܡܨܚ ܫܚܠܦܚ ܚܕ ܐܢܫܐ ܡܢ ܐܘܪܚܐ ܠܐ ܒܣܡܬܐ ܠܐܘܪܚܐ ܕܐܘܢܓܠܝܘܢ. ܘܓܪܓܐ ܕ140 ܒܐܡܪܐ ܝܠܗ، ܒܐܡܪܐ ܝܠܗ: ܓܘܝܐ ܝܡܬܚ ܛܒܐ ܘܥܒܕܚ ܪ̈ܚܡܐ. ܗܡܙܡܢ ܕܝܘܟ ܝܠܗ ܪܒܐ ܡܣܘܩܠܬܐ، ܪܒܐ ܒܣܡܬܐ، ܘܪܝܓܐ ܕܝܘܟ ܪܒܐ ܩܡ ܡܚܒ ܠܗ، ܝܢ ܩܡ ܡܚܒ ܠܗ. كلمتك محمصة جدا وعبدك أحبها. ܝܥܢܝ ܡܘܕܝ ܒܥܝܐ ܐܡܪ ܕܘܝܕ ܡܠܟܐ ܩܐ ܕܝܢ؟ ܒܚܦܨܠܗ ܩܕ ܐܦܢ ܝܐ ܡܪܝܐ، ܕܫܡܢ̈ܐ ܕܝܘܟ، ܐܢܝ ܕܠܐ ܝܢܐ ܗܡܘܢܐ ܒܝܘܟ، ܐܢܝ ܕܠܐ ܝܢܐ ܡܚܘܒܘܟ، ܐܢܝ ܕܠܐ ܝܢܐ ܒܢܛܪܐ ܗܡܙܡܢܘܟ ܦܝܫܐ ܝܢܐ ܝܗܒܐ ܩܐ ܕܝܢ ܓܘ ܟܬܒܐ ܩܕܝܫܐ. ܐܘܦܢ ܐܢܝ ܟܠܗ ܒܚܦܨܠܗ ܐܡܪܚ ܡܣܠܘܝܐ ܝܢܐ، احتقار ܥܒܕܐ ܝܢܐ ܠܗܡܙܡܢ ܕܝܘܟ. ܐܝܢܐ ܐܢܐ ܐܝܟ ܪܝܓܐ ܕܝܘܟ، ܒܐܡܪܐ ܝܠܗ ܕܘܝܕ ܡܠܟܐ، ܩܕ ܐܢܐ ܩܡ ܡܚܒܢܗ ܝܐ ܡܪܝܐ. ܘܓܘ ܕܐܗܐ ܕܘܝܕ ܡܠܟܐ ܡܚܘܒܐ ܝܠܗ ܩܕ ܡܕܥ ܩܐ ܕܝܢ ܩܕ ܟܡܐ ܝܠܗ ܫܪܝܪܬܐ ܘܒܣܡܬܐ ܗܡܙܡܢ ܕܡܪܝܐ، ܘܒܫܒܩܐ ܝܠܗ ܓܘ ܠܒܐ ܕܝܗ. ܗܢܘ ܕܝܢ، ܝܥܢܝ، ܐܝܟ ܕܗܘ ܕܘܝܕ ܗܘܐ ܨܦܝܐ ܟܡܐ ܓܗ̈ܐ، ܟܐ ܨܦܐ ܠܗ ܡܢ ܓܘ ܛܝܢܐ، ܟܐ ܦܠܛ ܕܗܒܐ، ܟܐ ܗܘܐ ܠܗ ܓܠܘܓܐ، ܗܕܟܐ ܝܠܗ ܗܡܙܡܢ ܕܡܪܝܐ، ܘܩܐ ܕܘܝܕ ܝܠܗ ܗܘܡܢܐ ܒܝܗ. ܝܥܢܝ، ܕܝܠܗ ܒܐܡܪܐ ܓܘܝܐ، ܝܥܢܝ ܕܟܝܬܐ ܝܠܗ، ܩܕܝܫܬܐ ܝܠܗ، ܩܕ ܚܙܚ، ܐܡܪܚ، ܝܠܗ، Your word is very pure، ܒܐܡܪܐ ܝܠܗ. Therefore، ܒܐܡܪܐ، your servant loved it. ܝܥܢܝ ܗܕܟܐ ܝܠܗ ܕܟܝܬܐ ܗܡܙܡܢ ܕܝܘܟ ܘܪܝܓܘܟ ܩܡ ܡܚܒ ܠܗ. ܝܥܢܝ ܒܚܦܨܠܗ ܩܕ ܒܥܐ ܐܡܪ ܕܘܝܕ ܡܠܟܐ ܩܐ ܕܝܢ، ܐܠܗܐ ܠܝܬ ܠܗ تملق. ܐܠܗܐ ܠܝܬܢ ܡܫܦܪܬܐ ܟܣܠܗ. ܗܡܙܡܢܗ ܟܐ ܐܡܪ ܠܗܘܢ، ܐܝܟ ܕܡܫܝܚܐ ܟܐ ܐܡܪ ܗܘܐ ܠܗܘܢ ܕܝܗܘܐ ܐܠܗܐ. ܐܝܟ ܕܐܡܪܚ ܠܗ ܐܚܢܢ ܒܠܫܢܐ ܝܘܡܝܐ ܕܝܢ، ܫܪܩ ܘܬܪܩ ܝܗܘܐ. ܡܫܝܚܐ ܟܐ ܟܠܝ ܗܘܐ ܓܘ ܦܬܐ ܕܣܦܪ̈ܐ ܘܦܪ̈ܝܫܐ، ܗܩܘܬܐ ܟܐ ܐܡܪ ܗܘܐ ܠܗ ܓܘ ܦܬܝܗܝ، ܠܐ ܙܕܥ ܗܘܐ ܡܢܝܗܝ. ܣܒܒ ܐܢܝ ܒܝܕܥܝܐ ܝܘܚ ܩܕ ܕܒܝܩܐ ܝܗܘܘ ܗܡܙܡܢ ܕܐܠܗܐ، ܐܝܢܐ ܡܢ ܐܠܗܐ ܪܒܐ ܪܚܩܐ ܝܗܘܘ. ܩܐ ܒܘܬ ܕܐܗܐ، ܓܘ ܗܡܙܡܢ ܕܐܠܗܐ ܒܥܐ ܐܡܪ ܕܘܝܕ ܡܠܟܐ ܩܐ ܕܝܢ، ܩܕ ܠܝܬܢ ܥܠܕܝܬܐ ܘܠܝܬܢ تملق، ܡܫܦܪܬܐ، hypocrisy ܠܝܬܢ. ܩܐ ܒܘܬ ܕܐܗܐ ܐܠܗܐ ܠܐ ܥܒܕ ܚܕ ܡܢܕܝ ܩܐ ܒܪܢܫܐ ܩܕ ܚܪܬܐ ܦܪܩܬܐ ܕܗܘ ܒܪܢܫܐ ܡܡܛܝܐ ܠܗ ܠܡܘܬܐ ܘܠܗܠܟ، ܩܕ ܬܠܩ. ܠܐ. ܐܠܗܐ ܟܠ ܡܢܕܝ ܟܐ ܥܒܕ ܠܗ ܩܐ ܒܪܢܫܐ ܩܕ ܗܘܐ ܛܒܐ، ܩܕ ܗܘܐ ܡܡܛܝ ܠܗ ܗܘ ܒܪܢܫܐ ܠܚܝ̈ܐ ܐܒܕܝܢܝ̈ܐ. ܝܥܢܝ، ܐܝܡܢ ܒܩܪܝܐ ܝܘܚ ܓܘ ܒܪܝܬܐ 1 ܘܩܦܠܐܘܢ ܩܕܡܝܐ ܘܕ2، ܒܚܙܝܐ ܝܘܚ ܗܡܫܐ ܕܐܟܝ ܪܘܚܐ ܕܩܘܕܫܐ ܡܠܘܦܢ ܝܠܗ، ܒܐܡܪܐ ܝܠܗ، ܟܠ ܡܢܕܝ ܕܒܪܐ ܠܗ ܐܠܗܐ ܝܗܘܐ ܫܦܝܪܐ. ܘܡܪܝܐ ܚܡܝܠܐ ܝܗܘܐ، ܒܣܡܬܐ ܝܗܘܐ ܩܐ ܡܪܝܐ ܒܝܕ ܒܪܝܬܐ ܕܝܗ. ܩܦܠܐܘܢ ܩܕܡܝܐ ܘܕ2. ܟܠ ܡܢܕܝ ܝܗܘܐ ܫܦܝܪܐ، ܝܗܘܐ ܠܚܘܡܐ. ܐܝܢܐ ܡܢ ܩܦܠܐܘܢ 3 ܒܪܝܬܐ، ܐܝܟ ܕܐܡܝܪܢ ܩܐ ܕܝܘܟܘܢ، ܒܐܬܝܐ ܝܠܗ ܣܛܢܐ ܘܚܛܝܬܐ ܥܒܪܐ ܝܠܗ ܓܘ ܥܠܡܐ. ܒܘܬ ܕܐܗܐ ܕܘܝܕ ܡܠܟܐ ܒܥܐ ܐܡܪ ܩܐ ܕܝܢ ܩܕ ܗܡܙܡܢ ܕܡܪܝܐ ܝܠܗ ܕܟܝܬܐ ܘܠܝܬܢ ܥܠܕܝܬܐ ܓܘܗ ܘܠܐ ܡܫܦܪܬܐ ܓܘܗ. ܐܠܗܐ ܠܐ ܡܝܬܐ ܠܗ ܒܪܢܫܐ ܠܚܕܐ ܐܚܘܠ ܩܕ ܡܢܦܠ ܠܗ ܘܚܪܬܐ ܡܐܬ. ܠܐ، ܐܗܐ ܡܢܕܝ ܟܐ ܥܒܕ ܠܗ ܣܛܢܐ. ܐܝܟ ܕܪܒܐ ܓܗ̈ܐ ܟܐ ܐܡܪܢ، ܣܛܢܐ ܟܐ ܡܪܡ ܠܢ ܘܟܐ ܡܪܡ ܠܢ ܘܫܒܩ ܠܢ ܪܓܫܚ ܒܓܢܢ ܩܕ ܝܘܚ ܡܨܝܢ̈ܐ ܒܪܒܐ ܡܢ ܡܢܕܝܢ̈ܐ. ܫܒܩ ܠܢ ܪܓܫܚ ܩܕ ܐܚܢܢ ܝܘܚ ܥܠܠ ܡܢ ܟܠ ܒܢܝ̈ܢܫܐ. ܫܒܩ ܠܢ ܩܕ ܪܓܫܚ ܘܡܬܚ ܓܘ ܬܚܡܢܝܬ̈ܐ ܕܝܢ ܟܠܗ ܐܢ ܕܝܢܐ ܬܚܘܬ ܐܝܕܢ ܝܢܐ ܗܝܟ ܡܢܕܝ. ܐܢܐ ܝܘܢ ܘܐܚܟܝ. ܐܢܐ ܝܘܢ ܘܐܚܟܝ. ܐܗܐ ܐܚܢܢ ܦܪܝܫܐܝܬ ܡܕܢܚܝ̈ܐ ܟܐ ܡܦܠܚܚ ܠܗ ܐܢܐ ܘܐܢܐ ܘܐܢܐ. ܚܘܒܐ ܕܐܢܐ ܐܝܟ ܕܐܡܪܚ. ܟܠ ܡܢܕܝ ܟܐ ܚܫܒܚ ܩܕ ܐܚܢܢ ܒܐܝܕܐ ܕܓܢܢ ܝܠܗ، ܐܢ ܝܠܗ ܡܨܝܬܢ، ܐܢ ܝܠܗ ܦܪܡܝܬܢ، ܐܢ ܝܠܗ ܝܕܥܬܢ، ܐܢ ܝܠܗ ܡܨܝܬܢ ܒܙܘܙܐ، ܐܢ ܡܛܝܐ ܝܘܚ ܠܫܘܠܢ̈ܐ ܝܢ مراتب ܝܢ positions ܪܒܐ ܨܦܝܝ ܓܘ ܚܘܟܡܐ ܒܕܘܟܢ̈ܐ ܐܚܪ̈ܢܐ، ܟܐ ܚܫܒܚ ܐܝܐ ܟܠܗ ܐܚܢܢ ܝܘܚ ܥܠܠ ܡܢ ܟܠܗ، ܘܐܢ ܐܚܪ̈ܢܐ ܟܠܗ ܝܢܐ ܟܘܦܐ. ܐܝܢܐ ܡܘܚܒ̈ܝ، ܐܝܟ ܒܐܡܪܐ ܝܠܗ ܩܐ ܕܝܢ ܡܪܝܐ، ܒܐܡܪܐ ܝܠܗ ܩܕ ܐܢ ܦܝܫܬ ܡܘܪܡܐ ܠܫܡܝܐ ܘܩܢܐ ܕܝܘܟ ܗܘܐ ܡܘܬܒܐ ܓܘ ܟܘܟܒ̈ܐ ܕܫܡܝܐ، ܒܐܡܪܐ ܝܠܗ ܡܢ ܬܡܐ ܒܬ ܡܨܠܝܢܘܟ، ܒܐܡܪܐ ܝܠܗ ܡܪܝܐ. ܡܢ ܬܡܐ ܒܬ ܡܨܠܝܢܘܟ ܡܪܝܐ، ܒܐܡܪܐ ܝܠܗ. ܪܡܘܬܐ ܡܘܚܒ̈ܝ ܝܠܗ ܗܘ ܡܢܕܝ ܕܕܫܡܢܐ ܕܐܠܗܐ. ܕܫܡܢܝܘܬܐ ܝܠܗ، ܝܠܗ ܒܥܕܘܘܬܐ ܠܓܒܐ ܕܐܠܗܐ، ܩܕ ܚܕ ܐܢܫܐ ܡܪܡ ܓܢܗ. ܐܝܢܐ ܛܘܒܐ ܠܕܗܘ ܕܡܟܝܦ ܓܢܗ، ܣܒܒ ܗܘ ܒܬ ܚܙܐ ܫܦܩܬ، ܒܬ ܚܙܐ نعمة، ܒܬ ܚܙܐ grace ܠܓܒܐ ܕܐܠܗܐ. ܩܐ ܒܘܬ ܕܐܗܐ ܕܘܝܕ ܡܠܟܐ ܐܕܝܘܡ ܒܐܡܪܐ ܝܠܗ ܩܐ ܕܝܢ ܗܡܙܡܢܘܟ ܝܢܐ ܓܘܒܝ̈ܐ. ܝܥܢܝ ܒܥܐ ܐܡܪ ܚܕܟܡܐ ܓܗ̈ܐ ܐܘܦܢ ܝܢܐ ܦܘܩܕܢ̈ܐ ܕܐܠܗܐ ܕܪܩܘܒܠ ܕܨܒܝܢܐ ܕܝܝ، ܕܪܩܘܒܠ ܕܨܒܝܢܐ ܕܝܘܟ، ܕܪܩܘܒܠ ܕܨܒܝܢܐ ܕܝܟܝ. ܝܥܢܝ ܗܝ ܡܚܒܬܐ ܕܫܗܘܬܐ ܕܦܓܪܐ. ܐܢܐ وصايا ܕܐܠܗܐ، ܦܘܩܕܢ̈ܐ ܕܐܠܗܐ، commandments ܕܐܠܗܐ، ܒܫܒܩܐ ܝܢܐ ܐܢܐ ܐܝܟ ܚܕ ܒܪܢܫܐ ܘܐܢܬ ܕܝܘܬ ܒܫܡܥܝ، ܒܫܒܩܐ ܝܢܐ ܩܕ ܙܠܡܚ ܠܓܢܢ ܘܙܠܡܚ ܠܦܓܪܢ ܘܠܟܠ ܡܢܕܝܢ̈ܐ ܕܦܓܪܢ ܟܐ ܡܚܒ ܠܗܘܢ، ܓܪܘܒܐ ܝܘܚ ܕܡܚܚ ܠܗܘܢ ܠܙܩܝܦܐ ܥܡ ܝܫܘܥ ܡܫܝܚܐ. ܥܡ ܝܫܘܥ ܡܫܝܚܐ ܐܢܐ ܦܝܫܐ ܝܘܢ ܨܠܝܒܐ، ܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ. ܟܠܗ ܐܢ ܡܢܕܝܢ̈ܐ ܕܡܚܒܚ ܠܗܘܢ، ܐܢ ܝܠܗ ܐܟܠܬܐ، ܐܢ ܝܠܗ ܫܬܝܬܐ، ܐܢ ܝܠܗ ܒܘܣܡܐ ܕܦܓܪܐ، ܐܢ ܝܠܗ ܕܘܠܬܐ، ܐܢ ܝܢܐ ܐܗܐ ܥܠܡܐ، ܐܝܢܝ ܕܝܥܩܘܒ ܫܠܝܚܐ ܒܐܡܪܐ ܝܠܗ ܩܐ ܕܝܢ ܝܐ ܙܢܝ̈ܐ ܘܙܢܝܬ̈ܐ، ܠܐ ܡܚܒܝܬܘܢ ܐܗܐ ܥܠܡܐ، ܣܒܒ ܐܗܐ ܡܚܒܬܐ ܕܐܗܐ ܥܠܡܐ ܝܠܗ ܕܫܡܢܝܘܬܐ ܠܓܒܐ ܕܐܠܗܐ. ܡܚܒܬܐ ܕܐܗܐ ܥܠܡܐ. ܗܠܒܬ ܐܝܓܗ ܕܒܐܡܪܐ ܝܘܢ ܥܠܡܐ ܠܐ ܝܘܢ ܒܐܡܪܐ ܝܥܢܝ ܟܘܟܒ̈ܐ ܘܫܡܫܐ ܘܡܢܕܝܢ̈ܐ ܐܚܪ̈ܢܐ. ܠܐ، ܝܥܩܘܒ ܒܥܐ ܐܡܪ ܩܐ ܕܝܢ ܡܚܒܬܐ ܕܡܢܕܝ ܕܐܝܬܢ ܓܘ ܥܠܡܐ، ܘܠܥܠܠ ܡܢ ܟܠ ܡܢܕܝ ܝܠܗ ܙܘܙܐ. ܠܥܠܠ ܡܢ ܟܠ ܡܢܕܝ ܝܠܗ ܙܘܙܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܥܩܪܐ ܕܟܠܗ ܒܝܫܬ̈ܐ، ܥܩܪܐ، root، ܕܟܠܗ ܒܝܫܬ̈ܐ ܝܠܗ ܡܚܒܬܐ ܕܙܘܙܐ. ܡܚܒܬܐ ܕܙܘܙܐ. ܐܝܢܝ ܕܒܪܢܫܐ ܢܦܠ ܠܗܘܢ ܒܬܪܗ، ܡܢ ܗܝܡܢܘܬܐ ܦܠܛ ܠܗܘܢ، ܡܢ ܗܝܡܢܘܬܐ ܦܠܛ ܠܗܘܢ. So ܐܢܐ وصايا ܕܐܠܗܐ ܕܘܝܕ ܡܠܟܐ ܒܥܐ ܐܡܪ ܩܐ ܕܝܢ، ܩܕ ܝܢܐ، ܐܢܐ ܩܐ ܕܝܝ ܒܚܙܝܐ ܝܘܢ ܪܒܐ ܙܚܡܬ ܝܠܗ. ܩܐ ܓܢܝ ܒܚܙܝܐ ܝܘܢ ܪܒܐ ܙܚܡܬ، ܣܒܒ ܪܒܐ ܡܢ ܡܢܕܝܢ̈ܐ ܓܪܓ ܫܒܩܢ ܩܕ ܐܢܐ ܢܛܪܢ ܦܘܩܕܢܐ ܕܐܠܗܐ. ܘܪܒܐ ܓܗ̈ܐ ܐܡܪܚ ܙܚܡܬ ܝܢܐ ܐܘܪ̈ܚܬܐ ܕܡܪܝܐ. ܐܝܢܐ ܡܘܚܒ̈ܝ، ܗܘܝܡܘܢ ܚܬܪܓܡ، ܗܘܝܡܘܢ ܚܬܝܬܐ، ܐܝܟ ܕܐܡܪܚ، be sure، ܩܕ ܝܘܩܪܐ ܕܐܗܐ ܥܠܡܐ، ܚܛܝܬܐ ܕܐܗܐ ܥܠܡܐ، ܘܡܢܕܝ ܕܝܠܗ ܓܘ ܕܐܗܐ ܥܠܡܐ، ܟܠܗ ܛܥܝܢܘܟ ܘܡܘܬܒܘܟ ܥܠ ܪܘܫܢܐ ܕܝܢ، ܘܠܐ ܪܓܫܚ ܪܒܐ ܓܗ̈ܐ ܒܝܘܩܪܐ ܕܝܗ، ܡܢ ܥܓܙܝܬܢ، ܡܢ ܒܘܣܡܢ، ܡܢ ܫܗܘܬܝܬܢ، ܡܢ ܦܠܬܢ ܒܬܪ ܙܘܙܐ، ܡܢ ܦܠܬܢ ܒܬܪ ܚܩܪܐ ܒܛܝܠܐ، ܟܠܗ ܐܢܐ ܛܥܝܢܘܟ ܘܠܐ ܪܓܫܚ ܒܝܘܩܪܗ. ܐܝܢܐ ܐܝܡܢ ܕܐܬܚ ܐܡܪܚ ܛܥܢܚ ܝܘܩܪܐ ܕܡܪܢ ܝܫܘܥ ܡܫܝܚܐ، ܡܚܒܚ ܠܗ ܡܪܢ ܝܫܘܥ ܡܫܝܚܐ، ܫܩܠܚ وصايا ܕܝܗ، ܦܘܩܕܢ̈ܐ ܕܝܗ، ܟܐ ܪܓܫܚ ܒܓܢܢ ܐܝܢܐ ܝܘܩܪܐ ܠܐ ܡܨܚ ܥܒܕܚ ܠܗܘܢ. ܠܐ ܡܘܚܒ̈ܝ. ܗܘܝܡܘܢ ܚܕ ترجم، ܗܘܝܡܘܢ ܚܬܝܬܐ ܡܘܚܒ̈ܝ. ܟܠ ܚܕ ܒܪܢܫܐ ܬܘܒ ܘܕܥܪ ܠܓܒܐ ܕܡܪܝܐ. ܟܠ ܚܕ ܐܢܫܐ ܬܘܒ ܘܕܥܪ ܠܓܒܐ ܕܡܪܝܐ، ܝܠܗ ܒܕܡܝܬܐ ܕܗܝ ܒܟܬܐ ܕܐܬܐ ܠܗ ܚܘܠܠ ܠܗ ܐܩܠܐ ܕܡܪܢ ܒܕܡܥ̈ܐ ܕܥܝܢ̈ܗ، ܘܒܟܘܣܗ ܡܫܝܠܗ ܐܩܠܐ ܕܝܗ. ܐܝܟ ܕܗܝ ܓܡܝ ܡܘܚܒ̈ܝ ܕܗܘܐ ܝܘܩܪܐ ܡܠܝܐ ܓܘܗ، ܟܐ ܫܪܝܐ ܢܝܚܐ ܢܝܚܐ ܩܕ ܓܪܩܐ، ܡܘܕܝ ܥܒܕܝ؟ ܟܐ ܫܩܠܝ ܡܢ ܝܘܩܪܐ ܕܗܝ ܓܡܝ ܪܦܝ ܠܗ ܓܘ ܡܝ̈ܐ ܩܕ ܓܡܝ ܦܝܫܐ ܠܐ ܓܪܩܐ. ܗܕܟܐ ܝܠܗ ܟܠ ܚܕ ܒܪܢܫܐ ܬܘܒ ܘܕܥܪ ܠܓܒܐ ܕܡܪܝܐ، ܟܠ ܚܛܝܬ̈ܗ ܒܬ ܦܝܫܝ ܦܘܚܠܐ، ܒܬ ܦܝܫܝ ܫܒܝܩܐ ܐܢ ܓܢܗ̈ܐ ܘܚܛܝܬ̈ܗ. ܗܘ ܝܘܩܪܐ ܓܘܪܐ ܕܚܛܝܬܐ ܕܐܗܐ ܥܠܡܐ ܕܦܝܫܬܐ ܝܠܗ ܡܘܬܒܬܐ ܥܠ ܪ̈ܘܫܢܐ ܕܝܢ، ܟܠܗ ܒܬ ܦܝܫܐ ܫܩܝܠܬܐ ܒܡܪܢ ܝܫܘܥ ܡܫܝܚܐ، ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܕܡܗ ܙܟܝܐ، ܩܡ ܚܠܠ ܠܢ ܡܢ ܚܛܝܬܐ. ܒܬ ܫܒܩ ܠܢ ܪܗܬ، ܒܬ ܫܒܩ ܠܢ ܡܘܚܒ̈ܝ ܕܐܡܝܪܗ ܩܐ ܕܝܢ: ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܟܝܚ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܘܐܢܐ ܒܬ ܡܢܝܚܢܘܟܘܢ. ܐܢܐ، ܠܐ ܡܘܫܐ ܘܠܐ ܐܫܥܝܐ ܘܠܐ ܐܪܡܝܐ ܘܠܐ ܗܝܟ ܚܕ ܓܘ ܕܐܗܐ ܥܠܡܐ ܒܬ ܡܢܝܚ ܠܢ ܡܢ ܝܘܩܪܐ ܕܒܝܫܬܢ، ܡܢ ܝܘܩܪܐ ܕܚܛܝܬܢ، ܐܝܢܝ ܕܓܘ ܕܐܢܐ ܝܘܡܢ̈ܐ ܐܚܢܢ ܨܠܘܝܐ ܝܘܚ ܐܢܐ ܨܠܘܬܐ ܕܨܘܡܐ، ܩܕ ܚܛܝ̈ܐ ܝܘܚ ܝܐ ܡܪܝܐ ܡܪܚܡ ܥܠܢ ܒܕܡܘܟ ܙܟܝܐ. ܐܚܟܝ ܝܫܘܥ ܡܫܝܚܐ ܡܨܐ ܩܕ ܐܢܐ ܚܛܝܬ̈ܢ ܫܩܠ ܠܗܘܢ ܘܥܒܕ ܠܢ ܗܝ ܓܡܝ ܩܠܘܠܬܐ ܠܦܬܐ ܕܡܝ̈ܐ ܩܕ ܠܐ ܓܪܩܐ، ܣܒܒ ܐܝܕܗ ܘܝܡܝܢܗ ܝܠܗ ܥܡܢ. ܐܡܝܢ. ܐܝܕܗ ܘܝܡܝܢܗ ܝܠܗ ܥܡܢ. ܐܝܟ ܫܡܥܘܢ ܟܐܦܐ، ܐܝܡܢ ܕܗܘܐ ܠܗ skeptical، ܐܝܡܢ ܕܝܗܘܐ ܒܓܪܩܐ: ܡܪܝ، ܡܪܝ، ܦܪܩ ܠܝ. ܫܡܥܘܢ، ܩܡܘ ܗܘܐ ܠܘܟ ܓܘ ܫܟܘܬܐ؟ ܡܪܢ ܦܘܫܛ ܠܗ ܐܝܕܗ ܐܠܗ، ܡܘܣܩ ܠܗ. ܗܕܟܐ ܝܠܗ ܐܚܢܢ ܐܝܡܢ ܢܦܠܚ ܓܘ ܟܠܗ ܓܘܪܒܐ ܕܝܢ، ܐܝܕܐ ܕܡܪܢ ܝܠܗ ܥܡܢ، ܒܬ ܕܒܩ ܒܐܝܕܢ، ܒܬ ܦܠܛ ܠܢ. ܐܝܢܐ ܘܝ ܠܕܗܘ ܐܢܫܐ، ܐܝܢܐ ܘܝ ܠܕܗܝ ܒܟܬܐ، ܩܕ ܐܝܡܢ ܦܫܛܝ ܐܝܕܝܗܝ ܛܠܒܝ ܡܢ ܡܪܢ، ܠܐ ܚܙܝ ܠܗ ܗܝ ܐܝܕܐ ܕܡܪܢ ܦܘܫܛܬܐ ܩܕ ܗܝܪܐ ܠܗܘܢ. ܘܝ ܠܕܗܘ ܐܢܫܐ، ܘܝ ܠܕܗܝ ܒܟܬܐ. ܩܐ ܒܘܬ ܕܐܗܐ ܗܕܝܐ ܝܠܗ ܥܕܢܐ ܕܛܠܒܚ ܥܘܕܪܢܐ، ܕܛܠܒܚ assistance، ܕܛܠܒܚ power، ܕܛܠܒܚ ܪܘܚܐ ܕܩܘܕܫܐ ܕܫܪܐ ܓܘ ܠܒܘ̈ܬܢ، ܫܚܠܦ ܠܢ ܘܬܘܒܚ، ܩܕ ܐܝܡܢ ܕܢܦܠ ܠܢ ܓܘ ܓܘܪܒܐ ܥܣܩܐ، ܐܝܟ ܕܢܦܠ ܠܗ ܐܒܪܗܡ، ܐܝܟ ܕܢܦܠ ܠܗ ܐܝܘܒ ܟܐܢܐ، ܐܝܟ ܕܢܦܠ ܠܗܘܢ ܫܠܝܚ̈ܐ، ܟܠܗ ܐܢܝ ܐܝܢܐ ܕܥܪܝ ܗܘܘ: ܝܐ ܡܪܢ ܗܝܪܢ، ܡܚܙܝ ܚܝܠܘܟ، ܡܚܙܝ ܥܓܒܘܝܬܘܟ. ܟܐ ܚܙܝ ܗܘܘ ܠܗ ܐܝܕܐ ܕܡܪܢ ܝܫܘܥ ܡܫܝܚܐ ܥܡܝܗܝ. ܐܚܢܢ ܠܕܗܝ ܐܝܕܐ ܣܢܝܩܐ ܝܘܚ ܡܘܚܒ̈ܝ، ܠܕܗܝ ܐܝܕܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܠܐ ܬܚܡܢܚ ܒوصايا ܕܐܠܗܐ ܚܕܟܡܐ ܓܗ̈ܐ ܦܘܩܕܢ̈ܐ ܕܐܠܗܐ ܝܢܐ ܥܣܩܐ، ܣܒܒ ܐܢܐ ܓܪܓ ܫܒܩܢ ܦܠܢ ܡܢܕܝ، ܫܒܩܢ ܦܠܢ ܡܢܕܝ، ܫܒܩܢ ܦܠܢ ܡܢܕܝ. ܐܝܢܐ ܫܒܘܩ ܠܗ ܚܫܟܐ ܡܘܚܒ̈ܝ، ܘܬܠ ܒܗܪܐ. ܒܬ ܚܙܝܬ ܠܗ ܪܘܚܐ ܕܩܘܕܫܐ ܒܗܪܘܢܐ ܓܘ ܠܒܘܟ. ܒܬ ܚܙܝܬ ܠܗ ܪܘܚܐ ܕܡܪܝܐ ܒܚܕܪܐ ܓܘܘܟ ܐܝܟ ܕܗܝ ܙܝܬܐ ܕܠܐ ܟܡܐ ܘܦܘܢܕܐ ܠܐ ܟܡܐ. ܗܕܟܐ ܒܬ ܗܘܐ ܒܗܪܘܟ ܐܝܡܢ ܕܡܫܝܚܐ ܝܠܗ ܥܡܘܟ ܘܝܠܗ ܥܡܟܝ ܘܝܠܗ ܥܡܝ ܚܛܝܐ. ܘܓܪܓܐ ܕ141 ܕܐܗܐ ܡܙܡܘܪܐ ܕ119 ܒܐܡܪܐ ܝܠܗ: ܙܥܘܪ ܢܦܫܝ ܕܦܘܩܕܢܝܟ ܠܐ ܛܥܝܬ. ܐܢܐ ܙܥܘܪܐ ܝܘܢ ܝܐ ܡܪܝܐ ܘܒܨܘܪܐ ܝܘܢ، حقير ܝܘܢ، ܒܐܡܪܐ ܝܠܗ، foolish ܝܘܢ. ܐܝܢܐ ܦܘܩܕܢ̈ܐ ܕܝܘܟ ܐܢܐ ܠܐ ܩܡ ܡܢܫܝܢ ܠܗܘܢ. ܟܡܐ ܒܣܡܬܐ ܝܠܗ ܝܐ، ܟܡܐ ܒܣܡܬܐ ܝܠܗ ܐܝܡܢ ܕܐܢܬ ܘܐܢܐ ܘܟܠܢ ܟܠܚ ܩܡ ܡܪܝܐ ܐܡܪܚ: ܝܐ ܡܪܝܐ، ܐܚܢܢ ܡܘܕܝ ܝܘܚ ܐܚܢܢ؟ ܐܚܢܢ ܝܘܚ ܗܝܟ ܡܢܕܝ ܝܐ ܡܪܝܐ. ܐܚܢܢ ܝܘܚ حقراء، ܐܝܟ ܕܝܠܗ ܒܐܡܪܐ ܩܐ ܕܝܢ ܕܘܝܕ ܡܠܟܐ. ܐܢܐ ܝܘܢ حقير ܒܐܡܪܐ. ܡܘܣܠܝܐ ܝܘܢ، ܟܘܦܐ ܝܘܢ، ܒܨܘܪܐ ܝܘܢ. ܠܐ ܫܩܠܚ ܠܗ حقير ܝܥܢܝ ܚܕ ܐܢܫܐ ܚܪܒܐ، ܠܐ. ܐܠܐ ܚܕ ܐܢܫܐ ܡܘܣܠܝܐ. ܗܝܟ ܡܢܕܝ ܠܐ ܝܘܢ ܐܢܐ. ܝܥܢܝ ܐܢܝ، ܐܝܟ ܕܐܡܪܚ ܠܗܘܢ ܐܚܢܢ ܒܠܫܢܐ ܕܝܢ ܥܪܒܝܐ، فخفخات. ܐܢܝ ܒܪܢܫܐ ܕܗܘܐ ܥܒܝܪܐ ܓܘ ܕܐܗܐ pride ܘܓܘ ܕܐܗܐ glory، ܘܐܢܐ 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 ܘܐܢܐ. ܡܢܝ ܝܘܚ ܐܚܢܢ ܡܘܚܒ̈ܝ؟ ܚܙܝܡܘܢ ܕܘܝܕ ܡܠܟܐ ܒܓܢܒܪܘܬܐ، ܒ greatness ܕܝܗ، ܒعظمة ܕܝܗ، ܒܐܡܪܐ ܝܠܗ ܐܢܐ ܝܘܢ ܙܥܘܪܐ ܘܒܨܘܪܐ ܘܡܘܣܠܝܐ ܘحقير ܘfoolish، ܐܝܢܐ ܐܢܐ ܦܘܩܕܢܘܟ ܝܐ ܡܪܝܐ ܠܐ ܩܡ ܡܢܫܝܢ ܠܗܘܢ. ܛܘܒܐ ܐܠܘܟ ܕܘܝܕ، ܘܛܘܒܐ ܐܠܟܝ ܘܛܘܒܐ ܐܠܝ. ܕܘܝܕ ܡܠܟܐ ܝܗܘܐ ܗܠܒܬ ܝܕܥܝܬܘܢ ܓܢܘܟܘܢ ܝܗܘܐ ܗܘ ܙܥܘܪܐ ܓܘ ܐܚܘܢܘ̈ܬܗ. ܫܐܘܠ ܡܠܟܐ ܚܫܒܐ ܝܗܘܐ ܩܕ ܐܚܘܢܗ ܗܘ ܓܘܪܐ ܒܬ ܫܩܠ ܠܗ ܡܠܟܘܬܐ، ܡܚܠܬܐ. ܫܡܘܐܝܠ ܟܗܢܐ ܚܫܒܐ ܝܗܘܐ ܩܕ، ܝܥܢܝ ܡܢ ܒܬܪ ܫܐܘܠ، ܗܘ ܐܚܘܢܗ ܓܘܪܐ ܕܒܪܘܢܐ ܕܝܫܝ، ܝܥܢܝ ܐܚܘܢܐ ܕܕܘܝܕ، ܗܘ ܒܬ ܫܩܠ ܗܘܐ ܠܗ ܡܠܟܘܬܐ. ܐܝܢܐ ܡܪܝܐ ܐܡܝܪܗ ܠܐ، ܐܚܬܘܢ ܟܐ ܓܫܩܝܬܘܢ ܥܠ ܦܬܐ، ܐܝܢܐ ܐܢܐ ܓܫܩܢ ܓܘ ܠܒܐ. ܡܪܝܐ ܓܘܒܝ ܠܗ ܩܐ ܕܘܝܕ، ܚܕ ܪܥܝܐ ܡܪܘܝܐ ܥܪ̈ܒܐ، ܙܥܘܪܐ ܕܐܚܘܢܘ̈ܬܗ، ܘܩܡ ܡܝܬܐ ܠܗ ܘܩܡ ܥܒܕ ܠܗ ܡܠܟܐ ܘܩܡ ܥܒܕ ܠܗ ܦܝܠܣܘܦܐ ܪܘܚܢܝܐ ܒܕܐܢܝ ܡܢܕܝܢ̈ܐ ܕܩܡ ܟܬܒ ܠܗܘܢ ܩܐ ܕܝܢ ܓܘ ܡܙܡܘܪ̈ܐ ܕܝܗܒܐ ܠܗ ܩܐ ܕܝܢ، ܘܦܝܫ ܠܗ ܐܘܓܙܐ، ܘܦܝܫ ܠܗ ܡܘܡܪܝܐ ܡܢ ܒܢܝ̈ ܒܝܬܗ، ܡܢ ܕܫܡܢܗ. ܐܝܢܐ ܓܘ ܟܠܗ ܕܗܝ ܟܠܐ ܠܗ، ܓܘ ܟܠܗ ܕܗܝ ܟܠܐ ܠܗ: ܐܢܐ ܦܘܩܕܢܘܟ ܢܛܝܪܐ ܠܝ. ܝܘܣܦ ܟܐܢܐ، ܝܘܣܦ ܒܟܬܐ ܕܦܪܥܘܢ ܓܘܪܒ ܠܗ ܩܕ ܩܪܒܢܐ ܗܘܐ ܠܟܣܠܗ، ܥܪܩ ܠܗ، ܐܘܦ ܓܘܠܗ ܫܒܝܩܐ ܠܗ، ܥܪܩ ܠܗ ܡܢ ܚܛܝܬܐ. ܕܐܟܝ ܒܬ ܥܒܕܢ ܠܗ ܐܗܐ شر ܓܘ ܥܝܢܐ ܕܡܪܝܐ؟ ܐܗܐ ܚܛܝܬܐ ܕܐܟܝ ܦܠܚܢ ܠܗ؟ ܩܐ ܒܘܬ ܕܐܗܐ ܐܝܡܢ ܕܐܢܬ ܘܐܢܐ ܘܟܠܢ ܒܢܛܪܐ ܝܘܚ ܗܡܙܡܢ ܕܐܠܗܐ، ܚܙܚ ܠܗ ܡܪܝܐ ܒܥܒܪܐ ܓܘ ܠܒܘ̈ܬܢ، ܘܟܐ ܒܪܟ ܠܢ ܡܪܝܐ، ܘܟܐ ܢܛܪ ܠܢ ܡܪܝܐ، ܘܟܐ ܚܕܐ ܒܝܢ ܡܪܝܐ. ܣܒܒ ܡܘܕܝ؟ ܪܘܚܗ ܫܪܝܬܐ ܝܠܗ ܓܘܢ، ܫܪܝܬܐ ܝܠܗ ܓܘ ܠܒܘ̈ܬܢ، ܓܘ ܕܐܢܝ ܠܒܘ̈ܬܐ ܕܝܢܐ نقية، ܕܝܢܐ pure، ܕܝܢܐ ܕܟܝ̈ܐ. ܐܠܗܐ ܬܡܐ ܟܐ ܫܪܐ. ܩܐ ܒܘܬ ܕܐܗܐ ܐܘܦܢ ܝܘܢ ܙܥܘܪܐ، ܕܘܝܕ ܡܠܟܐ ܒܥܐ ܐܡܪ، ܐܝܢܐ ܐܢܐ وصايا ܕܝܘܟ ܝܐ ܡܪܝܐ ܠܐ ܩܡ ܡܢܫܝܢ ܠܗܘܢ. ܚܪܬܐ ܓܘ ܕܐܢܝ ܬܪܝ ܓܪ̈ܓܐ ܐܚܪ̈ܝܐ ܕܐܗܐ قطعة ܕܨܕܐ، ܝܥܢܝ ܓܪܓܐ ܕ142 ܗܠ 144، ܒܐܡܪܐ ܝܠܗ: ܘܙܕܝܩܘܬܟ ܩܝܡܐ ܠܥܠܡ ܘܢܡܘܣܟ ܒܫܪܪܐ. ܙܕܝܩܘܬܘܟ ܟܠܝܬܐ ܝܠܗ ܠܐܒܕ ܘܢܡܘܣܘܟ ܒܫܪܪܐ. ܘܐܢܐ ܩܡ ܡܛܝ ܠܝ ܐܘܠܨܢܐ، ܐܝܩܘܬܐ، ܡܛܝ ܠܗܘܢ ܩܐ ܕܝܝ، ܘܐܢܐ ܒܦܘܩܕܢܘܟ ܬܘܚܡܢܝ. ܙܕܩܬܐ ܝܠܗ ܝܐ ܡܪܝܐ، ܟܐܢܘܬܐ ܝܠܗ ܣܗܕܘܬܘܟ ܠܥܠܡ. ܡܦܪܡ ܠܝ ܩܕ ܐܢܐ ܚܝܢ. ܝܥܢܝ، ܒܚܕ ܦܨܠܐ ܒܥܐ ܐܡܪ، ܝܥܢܝ، ܐܢܐ ܥܒܪܝ ܓܘ ܓܘܪܒܐ ܘܐܝܩܘܝܬ̈ܐ، ܓܘ ضيق، ܓܘ oppression، ܓܘ stress ܘܓܘ ܡܢܕܝܢ̈ܐ ܐܚܪ̈ܢܐ، ܘܟܠܢ ܐܬܐ ܠܗܘܢ ܒܪܝܫܝ، ܐܝܢܐ ܐܢܐ ܦܘܩܕܢܐ ܕܝܘܟ ܝܐ ܡܪܝܐ ܝܗܘܐ ܐܢ ܡܢܕܝܢ̈ܐ ܕܫܗܘܬܢ ܗܘܐ ܐܠܗ، لذات ܕܝܝ. ܚܙܝܬܘܢ ܚܕܟܡܐ ܐܢܫ̈ܐ ܐܝܟ ܩܡ ܕܐܗܐ ܨܘܡܐ ܝܐܡܪܝ، ܐܝܓܗ ܕܠܐ ܐܟܠܚ ܒܣܪܐ، ܟܐ ܚܫܒܚ ܗܝܟ ܡܢܕܝ ܠܐ ܐܟܝܠܐ. ܚܕܟܡܐ ܐܢܫ̈ܐ ܗܕܟܐ، ܐܝܓܗ ܕܠܐ ܐܟܝܠܐ ܒܣܪܐ، ܗܝܟ ܡܢܕܝ ܠܐ ܝܘܚ ܐܟܝܠܐ. ܘܚܕܟܡܐ ܡܢܝܗܝ ܢܛܪܝ ܠܝܘܡܐ ܕܐܪܒܥܒܫܒܐ ܒܥܪܘܒܬܐ ܠܐ ܐܟܠܐ ܝܠܗ. ܐܝܢܐ ܝܐܡܪܝ ܠܐ ܝܕܥܚ ܐܝܡܢ ܦܪܩܝ ܐܢܐ ܬܪܝ ܝܘܡܢ̈ܐ ܩܕ ܫܪܚ ܒܐܟܠܐ ܒܣܪܐ. ܐܝܢܐ ܕܘܝܕ ܡܠܟܐ ܠܐ ܝܗܘܐ ܗܕܟ. ܕܘܝܕ ܡܠܟܐ ܒܐܡܪܐ ܝܠܗ ܐܢܐ ܓܘ ܐܝܩܘܬܐ ܘܓܘ ܟܠ ܡܢܕܝܢ̈ܐ ܐܬܐ ܠܗܘܢ ܒܪܝܫܝ، ܐܝܢܐ ܐܢܐ ܦܘܩܕܢܐ ܕܝܘܟ، ܗܡܙܡܢ̈ܐ ܕܝܘܟ، ܝܗܘܐ ܐܢ ܡܢܕܝܢ̈ܐ ܕܐܢܐ ܚܡܠܢ ܗܘܐ ܡܒܣܡܢ ܗܘܐ ܒܝܗ. ܗܡܙܡܢܘܟ ܝܗܘܐ ܐܝܟ ܕܘܫܐ ܠܦܘܡܝ، ܐܝܟ ܕܒܐܡܪܐ ܝܠܗ ܓܘ ܚܕ ܕܘܟܐ. وعادلة شهاداتك إلى الدهر، ܠܐܒܕ، forever. ܐܢܐ ܡܢܕܝܢ̈ܐ ܕܝܘܟ ܝܢܐ ܦܝܫܢ̈ܐ. ܟܐ ܐܡܪܐ ܝܠܗ، ܡܦܪܡ ܠܝ ܝܐ ܡܪܝܐ، ܫܒܘܩ ܠܝ ܩܕ ܐܢܐ ܦܪܡܝܢ، ܩܕ ܐܢܐ ܚܝܢ. ܗܪ ܕܗܝ ܥܕܢܐ ܩܕ ܚܝܢ. ܝܥܢܝ، ܣܗܕܘܝܬ̈ܐ ܕܐܠܗܐ ܝܢܐ، شهادات ܕܐܠܗܐ، testimonies ܕܐܠܗܐ ܝܢܐ، ܟܠܗ ܝܢܐ righteous، ܝܢܐ ܕܘܙ. ܘܚܘܒܐ ܩܐ ܒܪܢܫܐ ܝܠܗ 100 ܩܐ 100، 1,000,000 ܩܐ 100. ܟܐ ܡܚܒ ܠܢ ܐܠܗܐ ܠܥܠ ܡܢ ܟܠ ܡܢܕܝ. ܐܚܢܢ ܪܒܐ ܓܗ̈ܐ ܠܐ ܡܚܒܚ ܠܗ ܩܐ ܐܠܗܐ. ܣܒܒ ܪܒܐ ܓܗ̈ܐ ܦܠܛܚ ܡܢ ܐܘܪܚܐ ܕܐܠܗܐ. ܟܐ ܒܥܝܚ ܗܘ ܡܢܕܝ ܕܐܚܢܢ ܒܥܝܚ. ܐܠܗܐ ܟܐ ܡܬܚ ܠܗ ܠܚܕܐ ܦܬܐ. ܐܝܢܐ ܗܘ ܟܐ ܒܥܝ ܠܢ ܠܥܠ ܡܢ ܟܠ ܡܢܕܝ. ܘܗܪ ܕܗܝ ܥܕܢܐ ܙܐ ܡܢ ܟܠܗ ܐܢܐ ܓܙܝܬ̈ܐ ܘܟܠܗ ܕܥܒܪܚ ܓܘܗ، ܕܥܒܪܝ ܒܝܗ ܐܢܫ̈ܐ ܕܝܢܐ ܙܕܝܩ̈ܐ، ܐܝܢܐ ܟܐ ܦܝܫܝ ܦܘܨܝܐ ܐܝܟ ܕܐܡܝܪܝ ܒܫܪܝܬܐ ܩܐ ܕܝܘܟܘܢ، ܐܠܗܐ ܟܐ ܦܨܝ ܠܗܘܢ ܡܢ ܟܠܗ ܕܐܢܝ ܥܝܩܘܝܬ̈ܐ. ܘܗܪ ܕܗܝ ܥܕܢܐ ܒܚܙܝܬܘܢ ܐܢܝ ܐܢܫ̈ܐ ܕܝܢܐ ܡܗܘܡܢ̈ܐ، ܐܢܝ ܐܢܫ̈ܐ ܕܝܢܐ ܩܘܪܒܐ ܕܐܠܗܐ، ܓܘ ܟܠܗ ܥܝܩܘܝܬ̈ܐ، ܓܘ ܟܠܗ مصايب ܕܝܗ، ܓܘ ܟܠܗ miserable ܚܝ̈ܐ ܕܥܒܪܝ ܓܘܗ، ܐܝܢܐ ܐܢܝ ܗܝܟ ܥܕܢܐ ܗܡܙܡܢ ܕܐܠܗܐ ܠܐ ܫܒܩܝ ܠܗ. ܐܢܐ ܝܕܥܢ ܪܒܐ ܐܢܫ̈ܐ، ܟܐ ܗܡܙܡܢ ܡܢܝܗܝ، ܐܢܫ̈ܐ ܕܝܢܐ ܡܗܘܡܢ̈ܐ، ܟܐ ܩܪܢ ܠܗܘܢ ܘܟܐ ܩܪܝ ܠܝ، ܗܡܙܡܚ ܡܢ ܥܘܕܠܐ. ܟܐ ܥܓܒܢ ܒܚܕܟܡܐ ܡܢܝܗܝ ܩܕ ܟܐ ܐܡܪܝ ܩܐ ܕܝܝ ܐܢܐ ܡܪܝܢ ܝܢ ܡܪܝܬܢ ܒܦܠܢ ܡܪܥܐ. ܡܢܕܝܢ̈ܐ ܗܘܝܐ ܝܢܐ ܓܘ ܒܝܬܐ، ܦܠܢ ܡܢܕܝ ܗܘܐ ܠܗ، ܢܪܚܬܘܬܐ، ܪܫܝ ܚܕܟܐ ܒܣܡ ܠܗ، ܫܘܪܐ ܠܗܘܢ ܐܩܠܝ ܡܪܥܝܐ، ܫܘܪܐ ܠܗ ܐܝܕܝ ܡܪܥܝܐ، ܫܘܪܐ ܠܗܘܢ ܪܘܫܢܝ ܡܪܥܝܐ، ܫܘܪܐ ܠܗܘܢ ܦܠܢ ܡܢܕܝ، ܘtaxes ܘܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܒܚܙܝܬ ܠܗ ܗܝ ܒܟܬܐ ܝܢ ܗܘ ܐܢܫܐ ܗܡܫܐ ܫܒܘܚܐ ܩܐ ܐܠܗܐ. ܝܥܢܝ ܐܢܐ ܚܕܟܡܐ ܓܗ̈ܐ ܟܐ ܐܡܪܢ، ܕܐܟܝ ܐܢܐ، ܝܢ ܐܢܬ ܕܝܘܬ ܒܫܡܥܝ، ܕܐܟܝ ܡܨܐ ܚܕ ܒܪܢܫܐ ܓܘ ܟܠܗ ܕܐܢܝ ܐܚܘܠܬ̈ܐ ܕܥܝܩܘܬܐ ܘܥܓܙܬܐ ܘpressure ܕܐܢܫ̈ܐ ܘܚܙܡܢ̈ܐ ܘܟܠܬܐ ܘܚܡܬܐ ܘܒܪ ܚܡܝܬ̈ܐ ܘܫܪܟܐ ܕܡܢܕܝ، ܟܠܗ ܐܢܝ ܒܐܬܝܐ ܝܢܐ ܠܕܗܝ ܒܟܬܐ ܡܗܘܡܢܬܐ، ܝܢ ܠܕܗܘ ܐܢܫܐ ܡܗܘܡܢܐ، ܐܝܢܐ ܗܘ ܒܚܙܝܐ ܝܘܬ ܓܚܟܐ ܘܫܒܘܚܐ ܠܫܡܐ ܕܐܠܗܐ. ܒܐܡܪܐ ܐܢܐ ܓܘ ܐܘܠܨܢܝ، ܓܘ ܥܓܙܬܝ، ܓܘ ܡܪܥܝ، ܟܐ ܫܒܚܢ ܠܐܠܗܐ، ܟܐ ܫܒܚܢ ܠܐܠܗܐ، ܟܐ ܫܟܪܢ ܠܐܠܗܐ، ܟܐ ܫܟܪܢ ܠܐܠܗܐ. ܐܗܐ ܐܢܫܐ ܐܢ ܠܐ ܝܠܗ ܡܠܝܐ ܡܢ ܪܘܚܐ ܕܐܠܗܐ، ܠܐ ܡܨܐ ܩܒܠ ܠܗ ܐܗܐ ܗܝܟ ܥܕܢܐ. ܘܛܘܒܐ ܐܠܘܟ ܘܐܠܟܝ ܐܝܡܢ ܕܓܘ آلام ܕܝܘܟܘܢ، ܓܘ ܥܓܙܝܬ̈ܐ ܕܝܘܟܘܢ ܗܘܝܬܘܢ ܫܒܘܚܐ ܩܐ ܐܠܗܐ. ܓܘ ܥܝܩܘܝܬ̈ܐ ܕܝܘܟܘܢ، ܐܝܡܢ ܕܦܠܛܝ ܫܡܘܟܘܢ ܐܝܟ ܒܝܫ̈ܐ، ܐܝܟ ܕܝܠܗ ܒܐܡܪܐ ܡܪܢ ܩܐ ܕܝܝ ܘܩܐ ܕܝܘܟܘܢ، ܚܕܝܡܘܢ ܕܘܝܡܘܢ ܦܨܘܚܘܢ، ܣܒܒ ܗܩܘܟܘܢ ܙܝܕ ܠܗ ܓܘ ܫܡܝܐ. ܐܝܢܐ ܠܐ ܡܨܐ ܒܪܢܫܐ ܕܩܒܠ ܐܢܝ ܡܢܕܝܢ̈ܐ ܐܠܐ ܡܢܝ ܕܪܘܚܐ ܕܐܠܗܐ ܝܠܗ ܒܝܗ. ܐܝܢܐ ܚܕܟܡܐ ܡܢܝܗܝ، ܐܘܦ ܐܢ ܝܢܐ ܡܗܘܡܢ̈ܐ، superficial ܝܠܗ ܗܝܡܢܘܬܐ، سطحية ܝܠܗ، ܓܘ ܚܕ ܐܗܘܠ ܠܐ ܒܣܡܬܐ ܥܒܪ ܠܗܘܢ، ܚܕܐ ܐܗܘܠ ܠܐ ܒܣܡܬܐ ܥܒܪ ܠܗܘܢ، ܟܐ ܫܪܝ ܒܣܪܒܐ ܘܟܐ ܫܪܝ ܒܟܦܪܐ ܘܟܐ ܡܣܩܝ ܘܡܨܠܝ ܟܠ ܡܢܕܝ. So ܐܝܟܐ ܝܠܗ ܗܝܡܢܘܬܐ؟ ܐܝܢܐ ܛܘܒܐ ܠܕܗܘ ܒܪܢܫܐ، ܛܘܒܐ ܠܕܗܘ ܒܪܢܫܐ ܓܘ ܥܝܩܘܝܬ̈ܗ، ܓܘ ܚܫܗ، ܓܘ ܥܓܙܝܬ̈ܗ، ܐܝܟ ܕܐܡܪܚ، ܚܡܠ ܒܕܐܢܝ ܡܢܕܝܢ̈ܐ ܕܐܬܝ ܒܪܝܫܗ. ܩܕ ܚܬܡܢ ܕܐܗܐ ܡܙܡܘܪܐ، ܩܕ 119 ܡܢ ܓܪܓܐ ܕܩܪܝ ܠܝ ܩܐ ܕܝܘܟܘܢ، 137 ܗܠ 144. ܝܐ ܪܒ ܕܒܩܪܚ، ܐܠܗܐ ܝܠܗ ܟܐܢܐ، ܝܠܗ عادل، ܝܠܗ righteous، ܟܐ ܡܚܒ ܠܗ ܒܪܢܫܐ؟ ܗܐ، ܐܡܝܢ. ܣܒܒ ܟܬܒܐ ܩܕܝܫܐ ܕܟܐ ܝܠܗ ܒܐܡܪܐ ܩܐ ܕܝܝ. ܘܡܢ testimonies ܕܝܢܐ ܗܘܝܐ، ܡܢ ܣܗܕܘܝܬ̈ܐ ܕܚܙܝܐ ܒܐܢܫ̈ܐ، ܒܚܙܝܐ ܝܘܚ ܩܕ ܐܠܗܐ ܝܠܗ ܟܐܢܐ. ܠܐ ܫܒܩ ܠܗܘܢ ܡܗܘܡܢ̈ܐ ܕܝܗ. ܒܬ ܥܒܪܝ ܓܘ ܓܘܪܒܐ، ܐܝܢܐ ܒܬ ܚܙܝܬ ܠܗܘܢ ܦܠܛܝ ܒܚܕ ܐܗܘܠ ܕܠܐ ܝܗܘܐ ܣܦܝܪܐ. ܣܒܒ ܐܘܪ̈ܚܬܐ ܕܡܪܝܐ ܝܢܐ mysterious، ܐܚܢܢ ܠܐ ܦܪܡܝܚ ܠܗܘܢ. ܐܝܢܐ ܩܕ ܐܢܐ ܘܐܚܬܘܢ ܦܪܡܝܚ ܐܝܟܐ ܝܠܗ righteousness ܕܐܠܗܐ، ܐܝܟܐ ܝܠܗ ܥܕܠܐ ܕܐܠܗܐ ܘܚܘܒܐ ܕܐܠܗܐ ܩܐ ܕܝܢ، ܒܬ ܡܫܟܚܚ ܠܗ ܓܘ ܡܙܡܘܪܐ ܕܕܘܝܕ، ܡܙܡܘܪܐ ܕ85 ܘܓܪܓܐ ܕ10. ܒܐܡܪܐ ܝܠܗ، ܡܙܡܘܪܐ ܕ85 ܘܓܪܓܐ ܕ10. ܒܐܡܪܐ ܝܠܗ: ܛܝܒܘܬܐ ܘܩܘܫܬܐ ܐܪܥܘܢ، ܙܕܝܩܘܬܐ ܘܫܠܡܐ ܢܫܩܘܢ. ܐܢܝ ܕܥܒܕܝ ܠܗ ܡܢ ܟܗܢ̈ܐ ܫܡܫ̈ܐ ܝܕܥܝ ܐܗܐ ܡܙܡܘܪܐ ܝܠܗ ܡܙܡܘܪܐ ܕܨܒܝܬ ܡܪܝܐ ܒܪܥܟ. ܡܙܡܘܪܐ ܕ85 ܘܓܪܓܐ ܕ10 ܒܐܡܪܐ ܝܠܗ: ܛܝܒܘܬܐ ܘܩܘܫܬܐ ܐܪܥܘܢ. ܝܥܢܝ ܛܝܒܘܬܐ، grace ܕܐܠܗܐ، ܫܦܩܬ ܢܥܡܐ ܕܐܠܗܐ ܘܗܩܘܬܐ ܬܦܩ ܠܗܘܢ ܒܥܘܕܠܐ، ܘܙܕܝܩܘܬܐ ܘܫܠܡܐ ܒܬ ܢܫܩܝ ܥܘܕܠܐ. ܐܝܟܐ ܝܠܗ ܛܝܒܘܬܐ ܘܐܝܟܐ ܝܠܗ ܗܩܘܬܐ ܕܐܠܗܐ ܩܡ ܡܚܙܐ ܠܗ ܩܐ ܕܝܢ؟ ܩܕ ܝܕܥܚ ܐܠܗܐ ܝܠܗ righteous. ܛܝܒܘܬܐ ܘܗܩܘܬܐ، حق، عدالة، ܐܝܟܐ ܦܝܫ ܠܗܘܢ ܡܫܟܚܐ؟ ܝܕܥܝܬܘܢ ܐܝܟܐ ܝܠܗ؟ ܒܬ ܡܫܟܚܚ ܠܗܘܢ ܐܢܐ ܘܐܚܬܘܢ ܓܘ ܝܫܘܥ ܡܫܝܚܐ، ܗܘ ܕܝܠܗ ܬܠܝܐ ܩܡ ܥܝܢܝ ܘܩܡ ܥܝܢܘܟܘܢ ܥܠ ܩܝܣܐ ܕܙܩܝܦܐ، ܘܟܬܘܐ ܥܠ ܪܫܗ ܘܒܙܡܪ̈ܐ ܓܘ ܐܝܕܗ ܘܓܘ ܐܩܠܗ، ܘܕܡܐ ܒܨܠܝܐ ܡܢ ܪܫܗ. ܛܝܒܘܬܐ ܕܐܠܗܐ، ܚܘܒܐ ܕܐܠܗܐ، ܘعدالة ܕܐܠܗܐ. ܘܐܗܐ ܝܕܥܝܬܘܢ ܡܘܕܝ ܝܠܗ ܡܥܢܝܘܗ؟ ܕܝܢ ܐܡܪܐ ܩܐ ܕܝܘܟܘܢ ܦܝܫ ܠܗܘܢ ܚܙܝܐ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ ܐܘ ܕܝܠܗ ܬܠܝܐ ܥܠ ܩܝܣܐ ܕܙܩܝܦܐ. ܗܢܘ ܕܝܢ، ܐܠܗܐ ܩܡ ܡܚܒ ܠܢ، ܗܩ ܕܗܝ ܚܛܝܬܐ ܕܥܒܝܕܐ ܠܢ، ܡܢ ܓܒܐ ܕܐܚܢܢ ܦܪܥܚ ܗܘܐ ܩܐ ܕܝܗ، ܡܘܝܐ ܠܗ ܒܪܘܢܗ. ܒܪܘܢܗ. ܘܦܝܫ ܠܗ ܬܠܝܐ ܥܠ ܩܝܣܐ ܕܙܩܝܦܐ. ܐܒܪܗܡ ܐܡܝܪܝ ܩܐ ܕܝܘܟܘܢ ܒܫܪܝܬܐ، ܡܠܐܟܐ ܐܡܝܪܗ ܩܐ ܕܝܗ ܫܒܘܩ ܠܗ ܝܠܐ، ܚܙܐ ܠܗ ܚܕ ܥܪܒܐ ܐܣܝܪܐ ܒܩܢܗ. ܫܩܠ ܠܗ ܐܒܪܗܡ ܡܢ ܓܒܐ ܕܒܪܘܢܗ ܐܝܣܚܩ، ܩܕ ܒܪܘܢܗ ܐܝܣܚܩ ܠܐ ܡܝܬ ܗܘܐ. ܘܡܢ ܓܒܐ ܕܝܝ ܚܛܝܐ، ܘܡܢ ܓܒܐ ܕܝܘܟܘܢ، ܐܠܗܐ ܒܥܕܠܐ ܕܝܗ، ܒعدالة ܕܝܗ، ܒܚܘܒܐ ܕܝܗ، ܡܘܝܐ ܠܗ ܒܪܘܢܗ، ܘܡܘܣܩ ܠܗ ܥܠ ܩܝܣܐ ܕܙܩܝܦܐ، ܘܩܘܒܠ ܠܗ ܚܫܐ ܘܓܘܢܓܪܐ ܘܡܘܬܐ، ܩܕ ܒܡܘܬܗ ܚܛܝܬܐ ܕܝܝ ܘܕܝܘܟܘܢ ܦܝܫܐ ܦܘܚܠܬܐ، ܘܡܘܚܙܐ ܠܗ ܚܘܒܐ ܕܝܗ ܩܕ ܝܗܒܠ ܠܗ ܩܐ ܕܝܢ ܚܝ̈ܐ ܐܒܕܝܢܝ̈ܐ. ܐܠܗܐ ܩܡ ܦܚܠ ܠܢ ܒܡܪܢ ܝܫܘܥ ܡܫܝܚܐ. ܣܘܙܓܪܗ ܐܠܗܐ ܥܡܢ ܒܡܘܬܐ ܕܒܪܘܢܗ. ܐܠܗܐ ܥܒܕܐ ܝܗܘܐ ܬܪܥܘܬܐ، ܥܒܕܐ ܝܗܘܐ reconciliation، مصالحة ܥܒܕܐ ܝܗܘܐ ܒܒܪܘܢܗ ܐܘ ܕܝܗܘܐ ܥܠ ܩܝܣܐ ܕܙܩܝܦܐ. ܘܐܗܐ ܝܠܗ ܚܕ موضوع ܪܒܐ ܝܪܝܟܐ، ܠܐ ܥܒܪܢ ܓܘܗ. ܐܚܟܝ ܩܕ ܐܡܪܢ ܩܐ ܕܝܘܟܘܢ ܟܡܐ ܐܠܗܐ ܝܠܗ ܟܐܢܐ، ܟܡܐ ܝܠܗ عادل. So ܕܥܪܚ ܟܣܠܗ ܘܗܡܢܚ ܒܝܗ ܘܬܘܒܚ ܡܢ ܚܛܝܬܢ، ܘܗܘ ܒܬ ܝܗܒܠ ܠܢ ܐܝܟ ܨܒܝܢܐ ܕܝܗ ܗܘ ܡܢܕܝ ܕܛܠܒܚ ܡܢܗ. ܐܡܝܢ. ܡܘܚܒ̈ܝ، ܐܝܟ ܕܗܡܫܐ ܐܡܝܪܐ ܝܘܢ ܩܐ ܕܝܘܟܘܢ، ܨܠܝܬܘܢ ܒܘܬ ܕܝܝ ܚܛܝܐ، ܐܠܗܐ ܗܝܪܢ ܝܘܡ ܩܐ ܝܘܡ ܕܡܨܚ ܡܟܡܠܚ ܗܡܙܡܢ ܕܝܗ، ܩܕ ܐܚܬܘܢ ܘܐܢܐ ܦܝܫܚ ܡܘܢܗܪ̈ܐ ܒܗܡܙܡܢ̈ܐ ܕܡܪܝܐ. ܫܒܩܢܘܟܘܢ ܒܫܠܡܐ ܡܪܢܝܐ. ܦܘܫܘܢ ܒܫܠܡܐ.